हेलो हाय सांग मैंने नमस्कार आउटे वीडियो को आप मान स्वागत। आज आम बिल आम अच्छु धान कटा चलती आम सब आसी देखो धान केमती कटा चलती आम पाखर गोटे मेसीन चलती मेसीन साहाय्य आम हाथ काटुचु। बर्तमान पखाड़ खिया टाइम पखाड़ खाइबा बिल चलतु मु अच्छी मो बापा मो सहित मो बो अच्छा देखु बर्तमान पखाड़ खिया हम मुझे आगे आसिली मो पाइटा सरीगला चलो बिलर पखाड़ खियार मजा आज उठेगा। पखाड़ देखु आज तो पखाड़ रही देखा खोलिकी कौन अच्छे खोले आपको देखिए बिलर पखाड़ खिया पखाड़ आसना देखु गरम भात आसी गरम भात सांगे आलू कला भजा ता सांग को आचार चलते खाइबा भोक भी लगी खाई सारा पर आम कथा हेबा किए पखाड़ खाइबो गरम भात खाइबो आसंतु। आम बर्तमान धान काटिबा देखु गुच्छी केमिति बंधा जाए देखो गोटे बोदा कटाला आंगुली साहाय्य गुच्छीटी मुड़ाला देखु बस हो गला प्रस्तुत गुच्छी यापर कड़ाई पड़ो तापर सुखीगला बंधा हम पवन जो होता गछ सब एपट सेपट कर किसी पकई काटिया निश्चित असुविधा होउची। एपटे अगाड़ी केवल कुटा को संग्रह करा होची देखु यही तो गोटे रेकार एतिकी गछ कटाला देखु केत छिंचा धान हो अगाड़ी सब प्राय धान हो भल धान है ना दाना बात्या एथरक मारिदेला पूरा। चल धान काटा पर आम ध्यान दवा धान केमती आम काटी देकी सब सारीदवा एथिरे भी यही नहीं प्रति वर्ष तो सब विपर्य घटे बात्या भी आसे ये तो देखो मूषा गात मूषा भी एठी धान खाऊची केते गात करिकी नहीं देखो मु पूर्व वीडियो रे कही महादेवंक वाहन नंदी महाराज सी तो खाती धान तापर मूषा एठी गणेश वाहन मूषा भी धान खाइबे बात्या विपर्य होइकी धान गछ भी नष्ट कर चाषी मानकर केते क्षति आपण देखु केते क्षति सहीकी तथापि से माने चाष करुचंती अन्न जोगाउचंती। आमे चलते यही बिल कटा सरीगला आम आउ गोटे बिल को जीवा ये बिल धान काटिबा मो बापा धान काटुचंती एपट पाइरे आरंभ करी ये तो देखते ये केमती सब अगाड़ी धान एथरक भल है ना प्राय सब अगाड़ी धान हो चलते आम धान काटिबा तापर आम कथा हवा। घास काटो ना धान काटुच आज आसती बिल को कहले पापा मुझे बिल को चल बिल भी देखी लक्ष्मा ये देखु मो बापा मो बो एवं मो लक्ष्मा आम समस्त मिस धान काटुचु ये गोटे पाखरे मेसीन चलती चलतु आम देखा मेसीन केमिति कौन काटुची धान देखा आमर भी आम काटिबा मेसीन चलती देखु पछपटे कुटा सब गुंड कर काटी चली कुटा सब काटी दूसरी धान भितर रखुची आगपटे आम देखा चलतु केमिति कौन धान उठाऊँगी हल टाइप पूरा बिल को घाटी दौर कादुओ बिल थिला देखु आगर केमिति धान उठाऊँगी देखु पूरा आगर गोटे चक टाइप से बुलूची धान को सी उठे नौ काटी दौर नड़ारू
କାଟିଦେଇ ଭିତରୁ ନେଇକି ଧାନ ବାଡ଼େଇକି ଅଲଗା ଜାଗାରେ ରଖୁଛି ଏବଂ କୁଟାକୁ କାଟି ଦେଉଛି। ମେସିନ୍ରେ କଟା ହେଉଛି। ଦେଖନ୍ତୁ ଆମର ଆଉ ଟେକ୍ର ମେସିନ୍ରେ କାଟିକି ପାଖର ମେସିନ୍ ଚାଲିଥିଲା। ଦେଖନ୍ତୁ ଅଧଘଣ୍ଟାରେ ଦେଖନ୍ତୁ ମେସିନ୍ର କଟା ସରିଲା। ଏଇ ବିଲଟା କଟା ସରିଲା। ଦେଖନ୍ତୁ ଅଧଘଣ୍ଟେ ଲାଗିଲା। ଏପଟ ଅଛି, ଏପଟ ଏଇ ଯେଉଁ ଏଇ ପାଇ ହିସାବ ସବୁ ପକେଇ ଯାଇ ଦେଖନ୍ତୁ ଅଧଘଣ୍ଟେ ଲାଗିଲା। ଦୁଇ ବିଲ ଗୋଟେ ଦିନ ଯାଇଥାନ୍ତା। ମିନିମମ୍ 1500 ଟଙ୍କା ଯାଇଥାନ୍ତା ମଜୁରୀ। ଦେଖାଯାଉ କେତେ ଟଙ୍କା ହିସାବ କରି ମୁଁ ଆପଣଙ୍କୁ କହିବି। ମେସିନ୍ ମାଲିକ ଆମ ସାଙ୍ଗରେ ଏତେ ଅଛନ୍ତି। ମେସିନ୍ ମାଲିକ ଯିଏ, ଆପଣଙ୍କର ଏକର କେତେ ଟଙ୍କା ଯାଉଛି ଟିକେ କୁହନ୍ତୁ, ଆରାମସେ କୁହନ୍ତୁ। ଏକର କେତେ ଟଙ୍କା ଯାଉଛି, ଘଣ୍ଟାକୁ କେତେ ଟଙ୍କା ନେଉଛନ୍ତି? 3300 ଘଣ୍ଟା 3300 ଘଣ୍ଟେ ଯାଉଛି ଏକର। ବହୁତ ଖୁସି। ଯାହା ହଉ ଭଲ ବ୍ୟବସ୍ଥା ଟିକେ ବର୍ଷ ଆଣିକି ଆପଣ ଚଲେଇଛନ୍ତି ଏପଟ ଏରିଆରେ। ଦେଖାଯାଉ ବହୁତ ଧାନ ଅଛି। ସବୁ ବୋଧେ ମେସିନ୍ର କାଟି ମେସିନ୍ ଯାଇ ଟ୍ରାକ୍ଟର ଡଲାର ଧାନ କାଟିଲାଣି। ଦେଖନ୍ତୁ ଏମିତି ଡାଇରେକ୍ଟ ଆସିଲା, ଧାନ ସିଧା କାଟି ଦେଉଛି ଟ୍ରାକ୍ଟର ଡଲାକୁ। ଟୋଟାଲ ମେସିନ୍ରେ ଧାନ କାଟିବା ପର୍ଯ୍ୟନ୍ତ ତାଙ୍କର ହିସାବ କଲେ 35 ମିନିଟ୍, ଯେଉଁଟାକି 1980 ଟଙ୍କା ହିସାବ କରିଦେଲେ। ମୁଁ ତ କହିବି ମେସିନ୍ର କାଟିବା ନିଶ୍ଚିତ ଲସ୍। କାହିଁକିନା ଯଦି ମେସିନ୍ ସବୁ ସାରିଦେବ, ଦେଖନ୍ତୁ କେତେ ଲୋକ ସବୁ ମଜୁରର କାମ କରୁଛନ୍ତି, କିଏ ନିଜର କାମ କରୁଛି, କୌଣସି ଘରୋଇ ସ୍ତ୍ରୀ ଲୋକ ପୁରୁଷ ଲୋକ ଅଛନ୍ତି କିଛି ଧାନ କଟା ମଜୁରରେ କାମ କରିବେ ବୋଲି ଯଦି ମେସିନ୍ କାଟିଦେବ, ତାହେଲେ ସେମାନେ ମଜୁର ତ ପାଇପାରିବେନି। ସେମାନେ କେମିତି ସେମାନଙ୍କର ରୋଜି ରୋଟି ଚଳାଇବେ? ଯେତେ ଟେକ୍ନୋଲୋଜି ବଢ଼ୁଛି ସେତେ ଲୋକମାନଙ୍କର ରୋଜଗାର କମି ଯାଉଛି, ଯାହାଫଳରେ କି ଓଡ଼ିଶାରେ କାମ ନାହିଁ, ବାହାରକୁ ଯିବା ପାଇଁ ପଡ଼ୁଛି। ଯେଉଁମାନେ ଓଡ଼ିଶାରେ ରହୁଛନ୍ତି ଏଇଭଳି ଧାନ କାମ କରିବା ପାଇଁ ମେସିନ୍ ଏବେ ସବୁ କାଟି ଦେଉଛି। ଦେଖନ୍ତୁ କେମିତି କାଟିଛି ମେସିନ୍। ଦେଖନ୍ତୁ ଧାନରେ ରହିଛି କିଛି ନଡ଼ା କାଟିକି ଗୁଣ୍ଡ କରିଦେଇଛି, ତାକୁ ଉଡ଼େଇବା ପାଇଁ ପଡ଼ିବ। ଆମେ ବର୍ତ୍ତମାନ ଶୁକଉଛୁ। ଏ ଧାନ କିଛି ଦିନ ଶୁକେଇତେ ପଡ଼ିବ। ଶୁକେଇ ସାରିଲା ପରେ ତୁମେ ବିକ୍ରି କର କିମ୍ବା ଉଷେଇ ଖାଅ। ଧାନ ଶୁକେଇତେ କୁକୁଡ଼ା କେମିତି ଆସିକି ପହଞ୍ଚେଇଛି। ଦେଖନ୍ତୁ କୁକୁଡ଼ାଙ୍କର ତ ପଡ଼ିଗଲା ପାଳି। କୁକୁଡ଼ା ତ କିଛି ଖାଇବେ, ଆଉ କୁକୁଡ଼ା ବତକ କିଛି ଏମାନେ ଖାଇବେ। ଏଇଠି ଦେଖନ୍ତୁ ପଲାରେ କିଛି ରହିଛନ୍ତି ଦେଶୀ କୁକୁଡ଼ା। ଯଦି କିଏ ନେବା ପାଇଁ ଚାହୁଁଛନ୍ତି, ଆଗକୁ ନୂଆ ବର୍ଷ ଆସୁଛି, ମୋ ସହିତ କଣ୍ଟାକ୍ଟ କରିବେ, ଦେଶୀ କୁକୁଡ଼ା ପାଇଯିବେ। ଯଦି এই ଭିଡ଼ିଓଟି ଆପଣଙ୍କୁ ଭଲ ଲାଗିଥିବ ତାହେଲେ ଲାଇକ୍, କମେଣ୍ଟ, ସେୟାର କରିବେ। ଆର୍ଜେ ସୁବାସ ୟୁଟ୍ୟୁବ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରିବା ପାଇଁ ଭୁଲିବେ ନାହିଁ। ରହୁଛି। ଜୟ ଜଗନ୍ନାଥ, ବନ୍ଦେ ଉତ୍କଳ ଜନନୀ।